ສະຫວັດດີຈ້າພໍ່ແມ່ພີ່ນ້ອງ, ພໍ້ກັນອີກຄືເກົ່າເນາະ ກັບໜັງສືຄຳພີທຳມະດາທີ່ບໍ່ທຳມະດາເນາະ. ກາຍານຸປັດສະນາສະຕິປັດຖານ ບັ້ນທີ 2 ເນາະ, ອະລິຍາປະທັບບາດພະເນາະພີ່ນ້ອງ. ອະລິຍາປະທັບບາດພະ ຮຽນຮູ້ອະລິຍາບົດໃຫຍ່. ເບິ່ງກ່ອນ ພິກສຸທັງຫຼາຍ, ອີກຂໍ້ໜຶ່ງ, ເມື່ອພິກສຸເມື່ອຮູ້ຊັດວ່າເຮົາກຳລັງຍ່າງກໍຮູ້ວ່າກຳລັງຍ່າງ, ເມື່ອຢືນກໍຮູ້ວ່າເຮົາກຳລັງຢືນ, ເມື່ອເຮົານັ່ງກໍຮູ້ຊັດວ່າເຮົາກຳລັງນັ່ງ, ເມື່ອນອນກໍຮູ້ຊັດວ່າເຮົາກຳລັງນອນ, ຫຼືວ່າເມື່ອເຮົາຕັ້ງກາຍໄວ້ດ້ວຍອາການແບບໃດແບບໃດ ກໍຮູ້ຊັດອາການຢ່າງນັ້ນນັ້ນລະ. ຄຳວ່າອີກຂໍ້ໜຶ່ງໝາຍເຖິງ ຜູ້ຝຶກຈະເລີນສະຕິປັດຖານ ບໍ່ຈຳເປັນຕ້ອງເຮັດພຽງຢ່າງໃດຢ່າງໜຶ່ງ, ພຽງແຄ່ທົດລອງຫາວິທີການທີ່ເໝາະສົມກັບເຈົ້າຂອງ ຕາມທີ່ພະພຸດທະເຈົ້າຊົງສະແດງເອົາໄວ້ໃນບາດຕ່າງໆເນາະ. ຈຶ່ງບໍ່ຄວນຕິດຢູ່ໃນຮູບແບບການປະຕິບັດທຳສະເພາະຢ່າງໃດຢ່າງໜຶ່ງເທົ່ານັ້ນເດີພີ່ນ້ອງ. ຄຳວ່າອະລິຍາປະທັບບາດ ອ່ານວ່າ ອະລິຍາປະທະບັບ ຄືການຮູ້ອະລິຍາບົດໃຫຍ່ທັງສີ່ ຄືຢືນ ເດີນ ນັ່ງ ນອນ. ຄຳວ່າຍ່ອມຮູ້ຊັດກໍໝາຍເຖິງ ຮູ້ຢ່າງຊັດເຈນ, ບໍ່ເຜີ ບໍ່ເອີ ບໍ່ສະລຶມສະລື, ຮູ້ຢ່າງທີ່ອາການນັ້ນມັນກຳລັງເປັນຢູ່ນັ້ນລະ. ຄຳວ່າເທີຕັ້ງກາຍໄວ້ດ້ວຍອາການແບບໃດແບບໃດ ກໍຮູ້ຊັດອາການນັ້ນແບບນັ້ນເນາະ. ໝາຍເຖິງອະລິຍາບົດຍ່ອຍອື່ນໆ ກໍຄືນັ່ງໂຕອຽງກໍຮູ້ຕາມນັ້ນ, ຫຼືວ່າຍ່າງເຊຊ້າຍເຊຂວາກໍຮູ້ໄປຕາມນັ້ນ, ຫຼືວ່າແລ່ນປັ່ນຈັກກະຍານກໍຮູ້ຊັດຢ່າງທີ່ເປັນຢູ່, ຊຶ່ງຄ້າຍກັບສຳປະຊັນຍະ ບາດແຕ່ຕ່າງກັນຕົງທີ່ວ່າ ເນັ້ນສະຕິ ຄືການລະລຶກຮູ້ໃນຂະນະປັດຈຸບັນນັ້ນລະພີ່ນ້ອງ. ສ່ວນຂໍ້ອື່ນໆທີ່ຊ້ຳກັບທີ່ໄດ້ອະທິບາຍໄວ້ແລ້ວໃນອານາປານພະ ຊິໄດ້ບໍ່ໄດ້ອະທິບາຍໄວ້ໃນໝ່ອງນີ້. ວິທີການຝຶກອະລິຍາປະທັບບັບເນາະ. ໜຶ່ງ, ຍ່າງໃຫ້ມັນສະບາຍໆ ຄືຈັ່ງເຮົາຍ່າງຫຼິ້ນນັ້ນລະ, ແຕ່ໃຫ້ມີສະຕິສຳປະຊັນຍະຢູ່ນຳເດີ. ປ່ອຍມືແຂນຂາໃຫ້ເປັນປົກກະຕິ ແລ້ວຮັບຮູ້ອາການເດີນທັງໂຕໃຫ້ຊັດເຈນ, ເພາະໃນຂະນະທີ່ເຮົາເດີນມີອາການເຄື່ອນໄຫວຂອງກາຍທັງໂຕ ກໍຄືສີສາ, ໄຫຼ່, ແຂນ, ສະໂພກ, ຂາ, ເທົ້າ ເປັນຕົ້ນ ແມ່ນບໍ່ລະ? ບໍ່ຈຳເປັນຕ້ອງເດີນໃຫ້ຊ້າຜິດປົກກະຕິດອກ, ເພາະວ່າຊິເຮັດໃຫ້ມັນບໍ່ສາມາດນຳໄປໃຊ້ກັບຊີວິດປະຈຳວັນເຮົາໄດ້. ສອງ, ໃນຂະນະທີ່ນັ່ງເຮັດງານ ຫຼືວ່ານັ່ງຫຼິ້ນຢູ່ນັ້ນ ກໍຮັບຮູ້ອາລົມນັ່ງ ຄືອາການທີ່ກາຍຕັ້ງຕົງຢູ່ໃຫ້ໄປທົ່ວທັງໂຕ ສະບາຍໆ ບໍ່ຕ້ອງເກັງ ແລ້ວກໍຜ່ອນຄາຍ. ສາມ, ໃນຂະນະທີ່ຢືນຢູ່ ບໍ່ວ່າຊິຢືນເຮັດງານ ຫຼືວ່າຊົມນົກຊົມໄມ້ຢູ່ກໍຕາມເຖາະ, ກໍໃຫ້ຮັບຮູ້ອາການຢືນນັ້ນຢ່າງຊັດເຈນເດີ. ໃນຂະນະທີ່ນອນຢູ່ຫາກຍັງບໍ່ຫຼັບ ກໍໃຫ້ຮັບຮູ້ອາການຢຽດຍາວຂອງການນອນ ຫຼືອາການກະທົບຂອງຮ່າງກາຍກັບໝ່ອງນອນ ກໍຄືສີສາກະທົບໝອນ, ໄຫຼ່ທັງສອງຂ້າງ, ຫຼັງ, ກົ້ນ, ນ່ອງ, ສົ້ນເທົ້າ ທີ່ກະທົບກັບໝ່ອງນອນຢູ່ເປັນຕົ້ນເນາະ. ຫ້າ, ວິທີການຮູ້ອາການຢືນ ເດີນ ນັ່ງ ນອນ. ພະພຸດທະເຈົ້າສອນໃຫ້ຮູ້ອາການຂອງການຢືນ ເດີນ ນັ່ງ ນອນ, ບໍ່ແມ່ນໃຫ້ຮູ້ເທົ້າ ຫົວ ໂຕ ແຂນ ໃດໆທັງສິ້ນເດ້. ຮູ້ພຽງອາການເຄື່ອນໄຫວ ຫຼືວ່າອາການຢຸດຢູ່ຂອງອະລິຍາບົດນັ້ນ ຕາມຄວາມເປັນຈິງຂອງມັນເທົ່ານັ້ນ. ວິທີການນີ້ຄວນຝຶກໃນຊີວິດປະຈຳວັນໃຫ້ເປັນປົກກະຕິວິໄສ, ເປັນການຕຽມຈິດໃຫ້ພ້ອມເພື່ອການນັ່ງສະມາທິ ແລະ ຊ່ອຍໃຫ້ຈິດສະຫງົບໄດ້ງ່າຍຂຶ້ນເນາະ. ກາຍານຸປັດສະນາສະຕິປັດຖານ ບາດທີ 3 ເນາະ, ສຳປະຊັນຍະບັດເນາະພີ່ນ້ອງ. ສຳປະຊັນຍະບັດ ຝຶກຝົນອະລິຍາບົດຍ່ອຍ. ເບິ່ງກ່ອນ ພິກສຸທັງຫຼາຍ, ອີກຂໍ້ໜຶ່ງ, ພິກສຸຍ່ອມທຳຄວາມຮູ້ສຶກໂຕໃນການກ້າວ, ໃນການຖອຍ, ຍ່ອມທຳຄວາມຮູ້ສຶກໂຕໃນການແລ, ໃນການຫຼຽວ, ຍ່ອມທຳຄວາມຮູ້ສຶກໂຕໃນການຄູ່ເຂົ້າ, ໃນການຢຽດອອກ, ຍ່ອມທຳຄວາມຮູ້ສຶກໂຕໃນການຊົງຜ້າຂັງສະຕິ ບາດ ແລະ ຈີວອນ, ຍ່ອມທຳໂຕຮູ້ສຶກໃນການສັນ, ການດື່ມ, ການຄ້ຽວ, ການຫຼິ້ມ. ຫົກ, ຍ່ອມທຳຄວາມຮູ້ສຶກໂຕໃນການຖ່າຍອຸດຈາລະ ແລະ ປັດສະວະ. ເຈັດ, ຍ່ອມທຳຄວາມຮູ້ສຶກໃນການເດີນ, ຢືນ, ການນັ່ງ, ການຫຼັບ, ການຕື່ນ, ການເວົ້າ, ການນິ່ງເນາະ. ຄຳວ່າ ສຳປະຊັນຍະບັບພະ ກໍຄືຫົວຂໍ້ທີ່ກ່ຽວກັບການຕາມຮູ້ອະລິຍາບົດຍ່ອຍ. ສຳລັບຄາລະວາດກໍປັບແກ້ໄປຕາມຄວາມເໝາະສົມເດີ. ກໍຄືການເຮັດຄວາມຮູ້ສຶກໂຕໃນຂະນະທີ່ຊົງຜ້າສັງຄະຕິ, ບາດ ແລະ ຈີວອນ ກໍປັບເປັນເຮັດຄວາມຮູ້ສຶກໃນຂະນະສວມເສື້ອຜ້າ, ນຸ່ງກະໂປງ, ຖອດກາງເກງ ເປັນຕົ້ນນັ້ນລະ. ປະໂຫຍດທີ່ວ່າ ຍ່ອມທຳຄວາມຮູ້ສຶກໂຕໃນການເດີນ, ການຢືນ, ການນັ່ງ ຄືຈັ່ງເຮົາຊິຢ້ຳກັບອະລິຍາປະທະບັດ, ແຕ່ຖ້າປຽບທຽບກັນ ຄຳວ່າເມື່ອເດີນ ກໍໃຫ້ຮູ້ຊັດວ່າເຮົາກຳລັງເດີນ ເປັນຕົ້ນໃນອະລິຍາປະທະບັດ. ຄຳວ່າຮູ້ຊັດເນັ້ນໜັກໄປທີ່ສະຕິ ຄືຄວາມລະລຶກຮູ້ກັບຄຳວ່າທຳຄວາມຮູ້ສຶກໂຕໃນບັດນີ້ ເນັ້ນໜັກໄປທີ່ສຳປະຊັນຍະ ຄືການຮູ້ໂຕທົ່ວພ້ອມນັ້ນເອງນັ້ນລະ. ພີ່ນ້ອງ ມີຄຳຖາມວ່າ ຂະນະທີ່ຖ່າຍອຸດຈາລະປັດສະວະ ຫາກຳນົດຮູ້ຊິເປັນບາບບໍ່? ໃນບັດນີ້ຄືຄຳຕອບເນາະ, ພະພຸດທະເຈົ້າເພິ່ນໃຫ້ເຮົາທຳຄວາມຮູ້ສຶກໂຕໃນຂະນະຖ່າຍອຸດຈາລະປັດສະວະນຳເດີ້. ໃນຂໍ້ທີ 7 ນີ້ສະແດງໃຫ້ເຫັນການທຳຄວາມຮູ້ສຶກໂຕ ຕັ້ງແຕ່ຫຼັບຈົນກະທັ່ງຕື່ນຂຶ້ນມາພຸ້ນເດ, ໝາຍເຖິງໃຫ້ຝຶກຈົນກາຍເປັນເລື່ອງເປັນປົກກະຕິໃນຊີວິດປະຈຳວັນຂອງເຮົານັ້ນລະ. ພີ່ນ້ອງ, ວິທີການຝຶກເນາະ, ໜຶ່ງ ຄ່ອຍໆຮູ້ອິລິຍາບົດຍ່ອຍແບບສະບາຍໆ. ຜູ້ຝຶກໃໝ່ອາດຊິເຜີລືມໄປແດ່ກໍບໍ່ເປັນຫຍັງດອກ, ເມື່ອຮູ້ວ່າເຜີກໍກັບມາຢູ່ກັບອິລິຍາບົດຍ່ອຍນັ້ນຄືເກົ່ານັ້ນລະ. ປູແຂນ ຢຽດຂາ ກົ້ມເງີຍ ຕັກອາຫານ ຄ້ຽວກືນ ມ້ວນນ້ຳລາຍ ກະພິບຕາ ຫັນຊ້າຍແລຂວາ ຊັກຜ້າ ຖູບ້ານ ລ້າງຈານ. ສະຫຼຸບງ່າຍໆກໍຄືເຮັດອີ່ຫຍັງຢູ່ກໍໃຫ້ຮູ້ແບບນັ້ນນັ້ນລະ. ສອງ ຄວນຝຶກຕັ້ງແຕ່ຕື່ນ, ເມື່ອຮູ້ວ່າຕື່ນແລ້ວກໍໃຫ້ຮູ້ວ່າຮ່າງກາຍຢູ່ໃນສະພາບໃດ, ກ່ອນລຸກໄປເຮັດກິດຈະວັດສ່ວນໂຕເດີ້. ຝຶກຮູ້ໄປຕະຫຼອດທັງມື້ຈົນກະທັ່ງນອນ, ໃຫ້ຕາມຮູ້ອາການນອນ, ຮູ້ລົມຫາຍໃຈເຂົ້າອອກໄປຈົນກວ່າຊິງ່ວງພຸ້ນລະ. ເມື່ອຮູ້ສຶກວ່າງ່ວງກໍປ່ອຍໃຫ້ຫຼັບໄປເລີຍ. ສາມ ແມ້ການເຮັດງານຢູ່ກໍສາມາດຝຶກໄດ້, ເພາະເມື່ອຮ່າງກາຍເຮົາເຄື່ອນໄຫວຊິເຮັດໃຫ້ມີສະຕິສຳປະຊັນຍະ, ເຮັດງານໄດ້ງ່າຍຕໍ່ຈາກການຢູ່ນິ່ງໆ. ລອງເຮັດຄວາມຮູ້ສຶກໂຕໃຫ້ສະໝ່ຳສະເໝີ ຈົນກາຍເປັນນິໄສໃໝ່, ທຸກຊິລົດລົງຢ່າງເຫັນໄດ້ຊັດເຈນພຸ້ນລະ. ສີ່ ຝຶກໃໝ່ໆຄວນມີຄຳບໍລິກຳຊ່ອຍ, ກໍຄືຕອນນີ້ເຮົາກຳລັງຊິກົ້ມເນາະ, ຕອນນີ້ຊັກຊິຂີ້ຄ້ານແລ້ວເນາະ, ຕອນນີ້ຊັກຊິຄຽດແລ້ວເນາະ, ໄວ້ເປັນເຄື່ອງເຕືອນເຈົ້າຂອງ. ຫ້າ ການຝຶກຮູ້ອິລິຍາບົດຍ່ອຍນີ້ສຳຄັນຢ່າງຍິ່ງຕໍ່ການຈະເລີນພາວະນາ. ຫາກຜູ້ໃດຝຶກຈົນຊຳນານ, ຍ່ອມເປັນຖານໃຫ້ສະມາທິ ແລະ ປັນຍາເກີດໄດ້ງ່າຍເນາະ. ກາຍານຸປັດສະນາສະຕິປັດຖານ ບັດທີ 4 ເນາະ, ປະຕິກູນມະນະສິການບັດນະພີ່ນ້ອງ. ປະຕິກູນມະນະສິການບັດ ຮູ້ສຶກປະຕິກູນໃນຮ່າງກາຍຂອງເຮົາ. ເບິ່ງກ່ອນ ພິກສຸທັງຫຼາຍ, ອີກຂໍ້ໜຶ່ງ, ພິກສຸຍ່ອມພິຈາລະນາເຫັນກາຍນີ້ແຫຼະ, ຕັ້ງແຕ່ພື້ນເທົ້າຂຶ້ນໄປ, ຕັ້ງແຕ່ປາຍຜົມລົງມາ, ມີໜັງເປັນທີ່ສຸດ, ເຕັມໄປດ້ວຍຂອງບໍ່ສະອາດ, ມີປະການຕ່າງໆວ່າ ມີຢູ່ໃນກາຍຂອງເຮົານີ້ກໍໄດ້ແກ່ ຜົມ, ຂົນ, ເລັບ, ຟັນ, ໜັງ, ເນື້ອ, ເອັນ, ກະດູກ, ເຍື່ອໃນກະດູກ, ມ້າມ, ຫົວໃຈ, ຕັບ, ພັງຜືດ, ໄຕ, ປອດ, ໄສ້ໃຫຍ່, ໄສ້ນ້ອຍ, ອາຫານໃໝ່, ອາຫານເກົ່າ, ດີສະເຫຼດ, ໜອງ, ເລືອດ, ເຫື່ອ, ມັນຂົ້ນ, ນ້ຳຕາ, ມັນເຫຼວ, ນ້ຳລາຍ, ນ້ຳມູກ, ໄຂຂໍ້, ອາສະວະ. ເບິ່ງກ່ອນ ພິກສຸທັງຫຼາຍ, ປຽບຄືຈັ່ງໄຖມີປາກສອງຂ້າງ, ເຕັມໄປດ້ວຍທັນຍະພືດຕ່າງຊະນິດ ກໍຄືເຂົ້າສາລີ, ເຂົ້າເປືອກ, ຖົ່ວຂຽວ, ຖົ່ວເຫຼືອງ, ງາ, ເຂົ້າສານ. ບຸລຸດຜູ້ມີໃນຕາແກ່ໄຖນັ້ນແລ້ວ ເພິ່ງເຫັນໄດ້ວ່າ ນີ້ເຂົ້າສາລີ, ນີ້ເຂົ້າເປືອກ, ນີ້ຖົ່ວຂຽວ, ນີ້ຖົ່ວເຫຼືອງ, ນີ້ງາ, ນີ້ເຂົ້າສານ ສັນໃດ, ພິກສຸກໍສັນນັ້ນຄືກັນນັ້ນລະ. ເບິ່ງກ່ອນ ພິກສຸທັງຫຼາຍ, ແບບນີ້ແຫຼະ ພິກສຸຈຶ່ງຊື່ວ່າຕາມເຫັນກາຍໃນກາຍຢູ່ເນາະ. ຄຳວ່າໄຖກໍໄດ້ແກ່ ຖົງຜ້າຍາວໆ ໃຫຍ່ແດ່ນ້ອຍແດ່ ສຳລັບໃສ່ເງິນ ຫຼື ສິ່ງຂອງ ໂດຍມັກໃສ່ຄາດເອວຂອງຄົນໃນອະດີດເນາະ. ຄຳວ່າປະຕິກູລະກະມະສິການ ກໍໄດ້ແກ່ ການພິຈາລະນາສ່ວນປະກອບອັນບໍ່ສະອາດທັງຫຼາຍທີ່ປະຊຸມເຂົ້າເປັນຮ່າງກາຍນີ້ລະ. ການພິຈາລະນາຮ່າງກາຍຂອງເຮົາວ່າເຕັມໄປດ້ວຍສິ່ງປະຕິກູນສົກກະປົກ. ໃນທີ່ນີ້ໃຫ້ພິຈາລະນາພຽງທາດດິນ ແລະ ທາດນ້ຳເທົ່ານັ້ນເດີ້ ຫຼື ບາງທີ່ເອີ້ນພິຈາລະນາອາການ 32. ບັດນີ້ເໝາະສຳລັບຄົນທີ່ໜັກໄປທາງລາຄະຈະລິດ, ເພື່ອລົດການຕິດຍຶດຢູ່ກັບຮ່າງກາຍຂອງເຈົ້າຂອງວ່າສວຍ ວ່າງາມ ວ່າຫຼໍ່, ຈຶ່ງຕ້ອງເສຍເວລາຮັກສາເບິ່ງແຍງທະນຸຖະໜອມເກີນຄວາມຈຳເປັນນັ້ນລະ. ວິທີການຝຶກເນາະພີ່ນ້ອງ. ໜຶ່ງ ເບື້ອງຕົ້ນຄວນຫາພາບວິພາກຂອງຄົນເພດດຽວກັນກັບເຈົ້າຂອງມາເບິ່ງເປັນຕົວຢ່າງເສຍກ່ອນ. ທັງເປັນຄົນລັກສວຍລັກງາມ ຫຼື ມີລາຄະຫຼາຍ ຊິຍິ່ງເຫັນພາບຕິດຕາໄດ້ງ່າຍ ແລະ ນ້ອມນຶກເຂົ້າມາທຽບຄຽງກັບຮ່າງກາຍຂອງເຈົ້າຂອງ. ພິຈາລະນາໃຫ້ເຫັນຄວາມສົກກະປົກໂສໂຄກຂອງອະໄວຍະວະຕ່າງໆ ວ່າເປັນປ່າຊ້າຂອງຊາກສັດທີ່ເຮົາເຄີຍຮັບປະທານ, ເປັນລັງແຫ່ງເຊື້ອໂລກຕ່າງໆ, ຊິເຮັດໃຫ້ເກີດຄວາມຮູ້ສຶກຊັດຂຶ້ນ. ສອງ ພິຈາລະນາກຸ່ມຂອງທາດດິນ ໂດຍເຫັນຮູບລັກສະນະ, ສີ ແລະ ກິ່ນຂອງມັນ. ໂດຍຍົກຜົມຂຶ້ນມາກ່ອນ, ເຫັນຜົມຂອງເຮົາເປັນເສັ້ນໆ, ຈົ່ງພິຈາລະນາລັກສະນະຂອງຜົມແລ້ວ, ຈຶ່ງພິຈາລະນາລັກສະນະຂອງສີຜົມ ແລະ ພິຈາລະນາເຖິງກິ່ນຂອງຜົມທີ່ໃຫ້ຄົບໝົດ. ເວລາເຮົາບໍ່ສະກິ່ນເປັນແບບໃດ, ພິຈາລະນາເຖິງກິ່ນຜົມໃຫ້ມັນລະອຽດ. ຂົນ, ຟັນ, ເລັບ, ຟັນ, ໜັງ, ເອັນ, ກະດູກ, ເຍື່ອໃນກະດູກ, ມ້າມ, ຫົວໃຈ, ຕັບ, ພັງຜືດ, ໄຕ, ປອດ, ໄສ້ໃຫຍ່, ໄສ້ນ້ອຍ, ອາຫານໃໝ່, ອາຫານເກົ່າ, ກໍໃຊ້ວິທີການດຽວກັນນັ້ນລະ ພິຈາລະນາຄືກັນ, ຄືຮູບຮ່າງ, ລັກສະນະ, ສີ, ກິ່ນເນາະ. ການພິຈາລະນາທາດນ້ຳກໍບໍ່ຕ່າງຈາກທາດດິນດອກ. ຈົ່ງພິຈາລະນາລັກສະນະດຽວກັນ, ນ້ຳດີສີອີ່ຫຍັງ, ລັກສະນະເປັນແບບໃດ, ກິ່ນເປັນແບບໃດ. ພິຈາລະນາເຫັນວ່າທັງໝົດນີ້ເປັນພຽງສະພາວະທາດ ຊຶ່ງລວມຕົວມາຈາກພືດຜັກຜົນລະໄມ້ ແລະ ເນື້ອສັດຕ່າງໆທີ່ເຮົາກິນເຂົ້າໄປນັ້ນລະ. ສະເລັດໜອງ ເລືອດ ເຫື່ອ ມັນຂົ້ນ ນ້ຳຕາ ມັນເຫຼວ ນ້ຳລາຍ ນ້ຳມູນ ໄຂຂໍ້ ມູນ ຫຼືວ່າປັດສາວະ ກໍໃຊ້ວິທີການພິຈາລະນາຄືກັນເດີ. ສາມ ໃນເບື້ອງຕົ້ນຄວນຊິຝຶກແຄ່ພຽງຜົມ ຂົນ ເລັບ ຟັນ ໜັງໃຫ້ຄ່ອງແຄ້ວເສຍກ່ອນ ຈຶ່ງຄ່ອຍຍ້າຍໄປສ່ວນອື່ນເນາະ. ສີ່ ແຕ່ຖ້າຫາກນ້ອມນຶກແລ້ວ ເກີດຢ້ານຄວາມຕາຍຂຶ້ນມາ ຢ້ານຜີຂຶ້ນມາ ຫຼືວ່ານ້ອມນຶກຈັ່ງໃດກໍຮູ້ສຶກເຖິງຄວາມບໍ່ຊັດເຈນຂອງພາບໃນຈິດ ສະແດງວ່າມັນບໍ່ເໝາະກັບເຮົາແລ້ວລະ ໃຫ້ປ່ຽນໄປໃຊ້ວິທີການອື່ນຊິດີກວ່າເນາະ. ກາຍານຸປັດສະນາສະຕິປັດຖານບັດທີ 5 ເນາະ ທາດມະນະສິການບັດເນາະພີ່ນ້ອງ. ທາດມະນະສິການບັດ. ເບິ່ງກ່ອນ ພິກສຸທັງຫຼາຍ, ອີກຂໍ້ໜຶ່ງ, ພິກສຸຍ່ອມພິຈາລະນາເຫັນກາຍນີ້ແລ ຕາມທີ່ຕັ້ງຢູ່, ຕາມທີ່ດຳລົງຢູ່, ໂດຍຄວາມເປັນທາດວ່າໃນກາຍນີ້ມີທາດດິນ, ທາດນ້ຳ, ທາດໄຟ, ທາດລົມຢູ່. ຄົນຂ້າໂຄ ຫຼື ລູກມືຂອງຄົນຂ້າໂຄ ຜູ້ຂະຫຍັນຂ້າໂຄແລ້ວແບ່ງອອກເປັນສ່ວນແລ້ວນັ່ງຂາຍຢູ່ທີ່ຫົນທາງໃຫຍ່ສີ່ແພ່ງฉัນໃດ, ພິກສຸກໍฉัນນັ້ນຄືກັນນັ້ນລະ. ພິຈາລະນາເຫັນກາຍນີ້ຕາມທີ່ຕັ້ງຢູ່, ຕາມທີ່ດຳລົງຢູ່, ໂດຍຄວາມເປັນທາດວ່າໃນກາຍນີ້ມີທາດດິນ, ທາດນ້ຳ, ທາດໄຟ, ທາດລົມຢູ່. ທາດມະນະສິການ ບາງທີກໍເອີ້ນວ່າທາດກຳມະຖານສີ່ ຫຼືວ່າຈະຕຸທາດວັດຖະຖານກໍມີ. ເປັນກຳມະຖານທີ່ພິຈາລະນາທາດເປັນອາລົມ, ໂດຍກຳນົດພິຈາລະນາກາຍນີ້ແຍກເປັນສ່ວນໆ, ເຫັນວ່າເປັນພຽງທາດສີ່ແຕ່ລະຢ່າງ, ບໍ່ແມ່ນຂອງເຮົາ, ບໍ່ແມ່ນເຮົາ, ບໍ່ແມ່ນໂຕຕົນຂອງເຮົາ. ໜຶ່ງ ປະຖະວີທາດກໍຄືທາດດິນເນາະພີ່ນ້ອງ, ເຊິ່ງມີແຕ່ທາດເປັນຂອງແຂງໃນຮ່າງກາຍ ກໍຄືກະດູກ, ຟັນ ເປັນຕົ້ນນັ້ນລະ. ສອງ ອາໂປທາດ ຄືທາດນ້ຳ, ສິ່ງທີ່ມີສະພາວະທາດເປັນຂອງເຫຼວໃນຮ່າງກາຍ. ທັງຂໍ້ໜຶ່ງ ແລະ ຂໍ້ສອງ ໄດ້ກ່າວໄວ້ໃນປະຕິກູນມະນະສິການບາດພະແລ້ວ. ສາມ ເຕໂຊທາດ ກໍຄືທາດໄຟ, ເປັນທາດທີ່ມີລັກສະນະຮ້ອນ, ພາຍໃນໂຕກໍມີຢູ່, ພາຍນອກໂຕກໍມີຢູ່. ກ່າວສະເພາະທີ່ເປັນອາລົມຂອງກຳມະຖານກໍໄດ້ແກ່ ຟັນທີ່ຍັງໃຫ້ກາຍໃຫ້ອົບອຸ່ນ, ໄຟທີ່ຍັງກາຍໃຫ້ຊຸດໂຊມ, ໄຟທີ່ຍັງກາຍໃຫ້ກະວົນກະວາຍ, ໄຟທີ່ຍັງອາຫານໃຫ້ຍ່ອຍ ຫຼື ສິ່ງອື່ນໃດກໍຕາມໃນໂຕທີ່ມີລັກສະນະຮ້ອນເປັນຕົ້ນ ຢ່າງດຽວກັນນີ້. ສີ່ ວາໂຍທາດ ຄືທາດລົມ, ເຊິ່ງມີສະຖານະເປັນແກັສໃນຮ່າງກາຍ, ກໍໄດ້ແກ່ລົມພັດຂຶ້ນເບື້ອງບົນ, ລົມພັດລົງເບື້ອງຕ່ຳ, ລົມໃນທ້ອງ, ລົມໃນໄສ້, ລົມສັ່ນໄປຕາມໂຕ, ລົມຫາຍໃຈ ຫຼື ສິ່ງອື່ນໃດກໍຕາມໃນໂຕ ທີ່ມີລັກສະນະພັດຜ່ານໄປຢ່າງດຽວກັນນີ້ລະ. ຕ່າງຈາກປະຕິກູນມະນະສິການ ຕົງທີ່ບໍ່ໄດ້ພິຈາລະນາເປັນຂອງສົກກະປົກເທົ່ານັ້ນນັ້ນລະ. ວິທີຝຶກເນາະພີ່ນ້ອງ, ໃຫ້ພິຈາລະນາແຍກອາການຂອງທາດທັງສີ່ອອກເປັນສ່ວນໆ, ກໍຄືແຍກອາການໜັກຂອງທາດດິນໄວ້ສ່ວນໜຶ່ງ, ແຍກອາການໄຫຼວຽນຂອງທາດນ້ຳໄວ້ສ່ວນໜຶ່ງ, ແຍກອາການຮ້ອນຫຼືເຢັນຂອງທາດໄຟໄວ້ສ່ວນໜຶ່ງ, ແຍກອາການຢ່ອນຕຶງຂອງທາດລົມໄວ້ສ່ວນໜຶ່ງ. ຄືຈັ່ງອຸປະມາທີ່ພະພຸດທະເຈົ້າເພິ່ນໄດ້ປຽບທຽບກັບຄົນຊຳແຫຼະໂຄ ກອງສ່ວນຕ່າງໆຂອງໂຄໄວ້ຂາຍບົນທາງສີ່ແພ່ງນັ້ນລະ. ສອງ ຜູ້ປະຕິບັດທີ່ເລີ່ມມີສະມາທິ ແລະ ເຫັນອາການຂອງທາດໄດ້ຊັດຂຶ້ນ ກໍຄືອາການໜັກ ເຊິ່ງເປັນອາການຂອງທາດດິນ, ອາການຮ້ອນຫຼືໜາວໃນຮ່າງກາຍ ເຊິ່ງເປັນອາການຂອງທາດໄຟ, ອາການຂອງຮ່າງກາຍເບົາສະບາຍ ຄືຈັ່ງລອຍໄດ້ ເຊິ່ງເປັນອາການຂອງທາດລົມເປັນຕົ້ນເນາະ. ສາມ ເມື່ອມີອາການຮ້ອນໜາວ ໄຫວກະເພື່ອມ ໜັກເບົາເປັນຕົ້ນ, ໃຫ້ຄິດວ່າເປັນພຽງອາການຂອງທາດທັງສີ່ ທີ່ກຳລັງສະແດງໂຕໃຫ້ຜູ້ປະຕິບັດໄດ້ຮັບຮູ້ເທົ່ານັ້ນເນາະ. ຂໍກາບຂອບພະຄຸນ ແລະ ອະນຸໂມທະນາບຸນກັບທຸກໆທ່ານທີ່ຮັບຟັງຈົນຈົບຄລິບເນາະ. ພໍ້ກັນໃໝ່ໃນຄລິບໜ້າເນາະພີ່ນ້ອງ.